ຄົນລາວກັບຄົນໄທຕ້ອງການອະໄລ? ແມ່ນແຕ່ຕາລາ ປານນີ້ຈັ່ງເຫັນເນາະ ເຈົ້ານີ້ໄປໃສ? ປານນີ້ເຈົ້າຈັ່ງເຫັນເນາະ. ເຈົ້າຄຽດລຸງບໍ່? ລຸງເວົ້າຄວາມຈິງແລ້ວເຈົ້າຄຽດ. ມາຟັງແມ້ ນີ້ ເຈົ້າຟັງເດີ ລຸງເວົ້ານີ້ເປັນຕະຫຼົກເດີ ແຕ່ເປັນເລື່ອງຈິງເດ້. ໃນຕອນນີ້ນະ ມັນເຖິງຂັ້ນຕຸຕິຍຳປິແລ້ວ ແລ້ວແມ່ນຫຍັງຊິມາເປີດຕາຜ້າມ່ານ ຂີ້ເຝື້ອບັງຕາ ຊິເອົາຫຍັງມາເປີດ? ບໍ່ມີໃຜເຫັນບໍ? ຄັນບໍ່ເອົາແວ່ນມືດອອກກໍບໍ່ເຫັນເດ້ ຕ້ອງໃສ່ແວ່ນຂະຫຍາຍເດ້ ຈັ່ງເຫັນເຊື້ອຈຸລິນຊີນີ້ມັນ ຄັນບໍ່ໃສ່ແວ່ນຂະຫຍາຍບໍ່ເຫັນເດ້. ຄວາມຈິງຄົນກໍບໍ່ເຫັນ ເຂົາເຫັນຕັ້ງແຕ່ຄົນສະແດງລະຄອນເນາະ ເຂົາເຫັນສະແດງລະຄອນສົນທິ ລະຄອນໂປຣອີຣານ ລະຄອນໂປຣຣັດເຊຍ ເຂົາເຫັນທຸກວັນທຸກວັນ. ຄົນໄທກໍເລີຍອິ້ມໄປນຳ ອິນໄປນຳ ໂອ້ຍ ອາເມລິກາດັບແລ້ວ ປາຕຣິອອດກໍບໍ່ມີ ມາໂຊກໍບໍ່ມີ ເງິນກໍເບິດແລ້ວ ໂດນັລ ທຣຳຈົບແລ້ວ ເບິດແລ້ວ. ໂອ້ຍ ໂດນັລ ທຣຳຈົບກໍຍັງມີຄົນໃໝ່ ຄວາມໝັ້ນຄົງເຂົາມີ. ພີ່ນ້ອງຮູ້ຈັກບໍ່ ອາເມລິກາ ໂດນັລ ທຣຳຕາຍໄປນະ ກໍຍັງຄືເກົ່າ ອາເມລິການະ ພວກເຈົ້າຕ້ອງເຂົ້າໃຈເດ້. ມັນບໍ່ແມ່ນໂດນັລ ທຣຳໃດປົກຄອງປະເທດເດ້ ແມ່ນອາເມລິກາປົກຄອງປະເທດ. ໂດນັລ ທຣຳກໍເປັນສັນຍາລັກຂອງເຂົາຊື່ໆ. ນີ້ ຜົມເປັນຄົນໄມ່ຄຽດລຸງ ໄມ່ໃຊ່ຕະຫຼົກລຸງຫຼອກ. ໂອເຄ ດັ່ງນັ້ນ ຟັງລຸງເວົ້າເດີ ລຸງສັນຍານໃຫ້ຮູ້ແລ້ວວ່າ ຂ່າວຈົບຕ້ອງຈົບ ຂ່າວໝົດຕ້ອງໝົດ. ອັນທີ່ພວກເຈົ້າມັກຫຼືບໍ່ມັກນະ ຈະໄປເບິດ. ອັນນີ້ແຫຼະຈະໄປ ໃນຊ່ວງ 3 ປີຂ້າງໜ້າ. 3 ປີຂ້າງໜ້ານີ້ຄລີນເບິດເລີຍ ຄົນຊົ່ວຄົນເລວໄປເບິດເລີຍແຫຼະນະ. ລຸງກໍຫວັງວ່າຊິເຫັນ 3 ປີຂ້າງໜ້າ. ລຸງເດົາໄວ້ 3 ປີຂ້າງໜ້າ ນັບຕັ້ງແຕ່ປີນີ້ ປາຍປີນີ້ໄປນະ 2027 ຂຶ້ນມານີ້ ຈະເລີ່ມສະຕາດ ຈະເລີ່ມສະຕາດ. ດັ່ງນັ້ນພີ່ນ້ອງຟັງເດີ ຄົນລາວເດີ ລາວນອກ ລາວໃນ ຄົນໄທ ແຕ່ເຮົາຢູ່ໃນຊະຕາກຳດຽວກັນເດີ ເປັນປະຊາຊົນຄືກັນເບິດ ແມ່ນບໍ່ນ້ອງທະນະພອນ? ເຮົານີ້ເປັນປະຊາຊົນທີ່ໂຫຍຫວນຫາເສລີພາບ ແລະ ປະຊາທິປະໄຕ ໂຫຍຫວນຫາຄວາມຍຸຕິທຳ. ແລ້ວຄວາມຍຸຕິທຳມັນຢູ່ທີ່ໄຫນ? ເຈົ້າບໍ່ມັກອາເມລິກາ ແຕ່ອາເມລິກາກໍມີຄວາມຍຸຕິທຳ. ເຈົ້າບໍ່ມັກການາດາ ການາດາເຂົາມີຄວາມຍຸຕິທຳ. ເຈົ້າບໍ່ມັກຝຣັ່ງເສດ ແຕ່ຝຣັ່ງເສດເຂົາກໍມີຄວາມຍຸຕິທຳ. ເຈົ້າບໍ່ມັກຍີ່ປຸ່ນ ຍີ່ປຸ່ນເຂົາກໍມີຄວາມຍຸຕິທຳ ເຂົາມີມາດຕະຖານ. ນີ້ ນັ້ນນະ ປະເທດໄຫນທີ່ໄມ່ມີມາດຕະຖານ ໄມ່ມີມາດຕະຖານສາກົນນະ ປະເທດໄຫນ? ກໍປະເທດຜະເດັດການ. ປະເທດທີ່ອຸ້ມມິນອອງລາຍນັ້ນແຫຼະ ລາວແດງກໍອຸ້ມມິນອອງລາຍ. ປະເທດທີສອງເດ້ລະ ປະເທດໄທເຮົາ ອຸ້ມມິນອອງລາຍໄໝ? ຜົມວ່າສີຄືໆນະ ສີຄ້າຍໆນະ. ຕອນປະຕິວັດກໍໄດ້ມາຈາກນີ້ ຕອນໄດ້ອຳນາດກໍມາຈາກນີ້. ຈຸດຂອງມິນອອງລາຍຢູ່ໃສ? ໂລກເຂົາເຫັນໝົດແລ້ວ. ເຈົ້າບໍ່ຕ້ອງສະແດງລະຄອນດອກ ເຈົ້າບໍ່ຕ້ອງຕົວະ ເຈົ້າບໍ່ຕ້ອງຫຼິ້ນທອງ ເຈົ້າບໍ່ຕ້ອງຫຼິ້ນຫຍັງ ຕົວະບໍ່ໄດ້ໂລກນີ້ນະ. ແຕ່ເຂົາບໍ່ຢາກເວົ້າເຈົ້າຊື່ໆ ເຂົາຮູ້ແລ້ວວ່າເຈົ້າທຳອະໄລ. ຄົນພະມ້ານີ້ເຂົາເຈັບ ເຂົາປວດ ເຂົາເຕ້ອງຈ່າຍລາຄາແພງທີ່ສຸດ. ເຜົ່າພັນຕ່າງໆຈ່າຍລາຄາແພງທີ່ສຸດ ແລະ ຍັງເປັນທາດອີກ ຍັງຖືກຢຽບຢ່ຳຈິດໃຈເຂົາ ແລະ ນະ ເຈົ້າຍັງໄປເປີດປະຕູລັບມິນອອງລາຍອີກ. ໂລກເຂົາລັງກຽດ ໂລກເຂົາລົງໂທດ ໂລກເຂົາແຊງຊັນ ແຕ່ເຈົ້າເປີດປະຕູລັບນະ. ຂອບຄຸນມາກຄັບ. ຕ້ອງຮູ້ຈັກໃນໂລກ ເຂົາກຳລັງວາງໝາກ ເຂົາຊິເອົາຕົວໃດກ່ອນ. ເຂົາກຳລັງຄິດໄລ່ ເຂົາກຳລັງຄຳນວນເນາະ ເຂົາກຳລັງຄຳນວນ. ດຽວກໍມາດອກ ດຽວກໍມາ. ອີຣານບໍ່ແມ່ນຫຍັງຫັ້ນນະ ອີຣານກໍຢູ່ໃນແຜນ ຄືເຮົາເວົ້າ ອັນທີ່ເຈົ້າຈະເຫັນ ອັນໃດຕີງເຈົ້າກໍຂ່າວໂຄສະນາຄອມເມັນ ອັນໃດຕີງເຈົ້າໂຄສະນາຄອມເມັນ ເພາະວ່າເຈົ້າເຫັນແຕ່ມັນຕີງ ອັນເລື່ອງໃນມັນເຈົ້າບໍ່ຮູ້ຈັກ. ເລື່ອງໃນມັນເລິກໆເລີຍນະ. ເປັນຫຍັງເຂົາຈະເຮັດຕົວນີ້ກ່ອນ? ຄັນຊິເຮັດສົງຄາມກັບຈີນ ຕ້ອງຕັດອີຣານກ່ອນ ເພາະອີຣານຈະເປັນຜູ້ສົ່ງນ້ຳມັນ ຈະເປັນຜູ້ສົ່ງອາວຸດຊ່ອຍຈີນ ຊ່ອຍຣັດເຊຍ. ເຂົາກໍຕ້ອງເຮັດອີຣານກ່ອນ ໃຫ້ມັນອ່ອນແອກ່ອນ ໃຫ້ມັນມີບັນຫາພາຍໃນກ່ອນ ຈັດການມັນກ່ອນ. ແລ້ວເຂົາກໍແກ່ເວລາໃຫ້ໂຊວຽດນີ້ເບິດເນື້ອເບິດໂຕກ່ອນ. ຣັດເຊຍນີ້ນະ ຣັດເຊຍເບິດເນື້ອເບິດໂຕແລ້ວ ຊິໄປເຮັດສົງຄາມນອກໄດ້ບໍ່? ຊິໄປເຮັດສົງຄາມກັບຢູໂຣບໄດ້ບໍ່? ຊິໄປເຮັດສົງຄາມກັບອາເມລິກາໄດ້ບໍ່? ບໍ່ໄດ້. ລາງຄົນວ່າ ໂອ້ຍ ຣັດເຊຍນີ້ມີນິວເຄລຍໄດ໋ 5,000 ລູກໄດ໋. ໂອ້ຍ ພີ່ນ້ອງ ຖາມວ່າເຈົ້າມີ 5,000 ລູກນັ້ນ ເຈົ້າພ້ອມຈະເຮັດບໍ່ສົງຄາມນິວເຄລຍນະ? ເຈົ້າກ້າບໍ່? ຍິງເບິ່ງດູຈັກລູກໜຶ່ງ. ຄັນເຈົ້າກ້າເຈົ້າຍິງ ທຳໄມເຈົ້າຊິຖ້າຮອດ 4-5 ປີອີ່ຫຍັງ? ຍິງໂລດ. ຍິງໄປປຶບ ອັງກິດກໍຍິງເຈົ້າໂລດ ຝຣັ່ງເສດກໍຍິງເຈົ້າໂລດ ແລ້ວກໍມັນລົງໃສ່ມອສກູລູກດຽວນະ. ເຈົ້າມີຫຼາຍປະເທດໃດ໋ ຊິຍິງໃສ່ເຈົ້ານະ ບໍ່ແມ່ນປະເທດດຽວໃດ໋ ເບິດໂລກນີ້. ເຢຍລະມັນກໍຊິຍິງ ໂປແລນກໍຊິຍິງ ແຕ່ລະປະເທດຍິງໃສ່ເຈົ້າເບິດ ຕົກໃສ່ເຈົ້າຜູ້ດຽວໃດ໋ ທ້າວຣັດເຊຍນະ. ເຢຍລະມັນກໍມີນິວເຄລຍ ອາເມລິກາເອົາໄປໃຫ້ ຝຣັ່ງເສດເອົາໄປໃຫ້ ອັງກິດເອົາໄປໃຫ້ ມີເບິດ. ດີບໍ່ດີຢູເຄຣນກໍມີພຸ້ນ. ບໍ່ແມ່ນວ່າຢູເຄຣນບໍ່ມີເດ້ ນິວເຄລຍມີເດ້. ຖ້າຣັດເຊຍຍິງມາ ຢູເຄຣນຍິງໂລດ ນິວເຄລຍອອກພ້ອມກັນ ຢູ່ໃຕ້ດິນພຸ້ນ ຢູ່ໃນຖານທັບພຸ້ນ. ເພາະວ່າທະຫານຢູເຄຣນເຂົາກໍບໍ່ໄດ້ຢູ່ແຕ່ໃນຢູເຄຣນ ເຂົາປະຈຳນາໂຕ ເຂົາປະຈຳຢູ່ຝຣັ່ງເສດ ເຂົາປະຈຳຢູ່ອັງກິດ. ພວກນິວເຄລຍຂອງເຂົາ ເຂົາຕຽມໄວ້ ພວກເດນຕາຍເຂົາ ເຂົາບໍ່ໄດ້ໄປຢູ່ໃນປະເທດໃດ. ຖ້າເກີດສຸກເສີນຂຶ້ນໃນປະເທດ ພວກນີ້ຕ້ອງແກ້ແຄ້ນ. ເຂົາແບ່ງກັນໃດ ແລະເຂົາໄປຝຶກໄດ້ເປັນໝື່ນເປັນແສນພຸ້ນ ເຂົາໄປຝຶກຢູ່ອັງກິດ ເຂົາໄປຝຶກຢູ່ຝຣັ່ງເສດ ເຂົາໄປຝຶກຢູ່ເຢຍລະມັນ ເຂົາບໍ່ໄດ້ກັບມາເບິດໃດ. ປ່ຽນກັນໄປຝຶກໃດ ທະຫານເກັບໃໝ່ຕ້ອງໄປຝຶກຢູ່ນອກປະເທດເບິດ. ແລ້ວເຈົ້າວ່າເຈົ້າຊິເຮັດນິວເຄລຍໃສ່ຢູເຄຣນຫວາ? ເຈົ້າກໍຍິງທຳແມ ໄປບອກບັກອັງເຕີນເດີ ຫົວຫ່າໆ ແລ້ວຍິງໃສ່ເດີ. ແລ້ວໄຟໄໝ້ມອສກູ ໄຟໄໝ້ສາງນ້ຳມັນ ນາຍພົນຕາຍຢູ່ໃນແນວໜ້າ ຈັບໄດ້ຢູ່ໃນແນວໜ້າ. ນາຍພົນໃນຣັດເຊຍຖືກວາງລະເບີດ. ເຈົ້າວ່າມັນຊິເປັນຈັ່ງໃດລະຕອນນີ້ນະ? ນີ້ ດຽວນີ້ ຢູເຄຣນເຂົາມີ ຟລາມິງໂກ ເຂົາກໍໄປຕົກໃສ່ມອສກູໄດ້ແລ້ວ ແລະເຈົ້າປ້ອງກັນບໍ່ໄດ້ແລ້ວ ນິວເຄລຍກໍໄປຮອດເຈົ້າຄືກັນ ກັບຟລາມິງໂກ ແລ້ວມັນຊິເອົາໄປ. ແທນທີ່ຊິເຂົາໃສ່ລູກຈະຫຼວດທຳມະດາ ເຂົາກໍໃສ່ນິວເຄລຍ ແຕ່ນິວເຄລຍຫັ້ນໄປເປັນໂຕນໄດ້ຫັ້ນນະ ໂຕນໜຶ່ງໄດ້ຊິໄປໄດ້. ໃຫ້ຄິດເບິ່ງ. ລຸງ ມີຂ່າວວ່າບັກໄຊສົມພອນຕາຍແລ້ວ. ໄດ້ຍິນແລ້ວ ລຸງໄດ້ຍິນແລ້ວ. ດັ່ງນັ້ນພີ່ນ້ອງ ຄົນທີ່ບໍ່ຈັກຫັ້ນນະ ບອກວ່າຣັດເຊຍຊິໃຊ້ນິວເຄລຍ ໃຊ້ທຳແມ. ຄັນຄົນຣັດເຊຍພ້ອມຊິຕາຍກໍໃຊ້ໂລດ. ແຕ່ຂ້າພະເຈົ້າວ່າປູຕິນບໍ່ມີສິດໃຊ້ນິວເຄລຍ ເພາະວ່າຖ້າເອົານິວເຄລຍອອກມາມື້ໃດ ຄົນໃກ້ຊິດຂອງປູຕິນຈະຂ້າປູຕິນເອງ. ນີ້ ເປັນຫຍັງ? ເພາະວ່າເຂົາບໍ່ຢາກຕາຍ. ຍັງໄມ່ມີໃຄ ຕາຕະລາ ຍິງນິວເຄລຍ ເຫັນລົບກັນແບບນີ້ ເສດຖະກິດ ໂລຈິສຕິກ ມັນຜູກກັບກັນທົ່ວໂລກ. ເອົາແຄ່ທຸລະກິດສາຍການບິນກໍພໍ ຈະບິນໄດ້ໄໝທົ່ວໂລກ? ບິນໄດ້ ອາເມລິກາບິນໄດ້ ການາດາບິນໄດ້ ເຈົ້າບິນບໍ່ໄດ້ ແຕ່ເຂົາບິນໄດ້ນະ. ອາເມລິກາບິນໄດ້. ຄັນຜູ້ໃດມາເຫັນອາເມລິກາແລ້ວຈັ່ງເຂົ້າໃຈ, ຄັນຜູ້ໃດບໍ່ໄດ້ມາເຫັນນັ້ນນະ ເວົ້າຕັ້ງແຕ່ຢູ່ເມືອງໄທພຸ້ນ. ແຕ່ປັດຈຸບັນໃນອາເມລິກາຫັ້ນນະ ເຂົາເຮັດກັນຈັ່ງໃດເຈົ້າກໍຮູ້ແລ້ວ. ເຂົາຕຽມສົງຄາມໂລກແລ້ວ, ເຂົາຕຽມໝົດແລ້ວ. ທະຫານເຂົາກໍຕຽມໝົດແລ້ວ, ເຂົາແຈກທະຫານເຂົາໄວ້ທົ່ວໂລກແລ້ວ. ນີ້ແຫຼະ ດັ່ງນັ້ນໄມ່ຕ້ອງຫ່ວງນະ ວ່າຈະມີນ້ຳມັນໄໝລະ. ນ້ຳມັນບໍ່ໄດ້ຂາດເດ້ໃນອາເມລິການີ້ ມີແຕ່ວ່າມັນແພງຂຶ້ນຊື່ໆ. ແພງກໍມີເງິນ ຄືລຸງນີ້ໃສ່ເທື່ອໜຶ່ງ 70 ດອນ 80 ດອນ ລຸງໃສ່ນີ້ ເຕັມຖັງລຸງນີ້ນະ. ຖັງລຸງນີ້ 70 ລິດພຸ້ນເດ້. 60 ລິດແຫຼະຢ່າງໜ້ອຍ ຖັງຂອງລຸງ ຖັງໃຫຍ່ເດ້ ເຕັມ. ກໍມີເງິນໃສ່ຢູ່ຕະຫຼອດເວລາ ບໍ່ໄດ້ໄປລຽນຄິວໄດ້ໃສ່ນ້ຳມັນກໍໄດ້ເດີ. ແລ່ນໄປໂກສໂກ້ນັ້ນ ບີບຕັບໆ ຈວດໂລດ ເຂົ້າໂລດ ໃສ່ຖືກກວ່າໝູ່ໂກສໂກ້ ເພາະວ່າເປັນເມມເບີນະ. ດັ່ງນັ້ນ ພີ່ນ້ອງຕ້ອງເຂົ້າໃຈວ່າໂລກນີ້ນະ ມັນບໍ່ໄດ້ໄປຢູ່ນຳແຕ່ຈີນກັບຣັດເຊຍເດີ. ໂລກທີ່ເຂົາມີຄວາມເສລີພາບນີ້ນະ ດຽວນີ້ອັນໃດເພິ່ນກໍເກັ່ງເບິດ ຈີນຫັ້ນນະ ເກັ່ງເບິດ. ເພິ່ນເອົາຂອງໝູ່ໄປ ເພິ່ນເກັ່ງເບິດ ເພິ່ນອວດ ເພິ່ນທ້າທາຍ. ຖ້າເບິ່ງບັດເພິ່ນລົງນະ ຂ້າພະເຈົ້າໝັ້ນໃຈວ່າຍີ່ປຸ່ນນີ້ເອົາໜັກຄັ້ງນີ້. ລັດຕະລາວ່າຈັ່ງໃດ? ເອົາແຄ່ຕອນນີ້ ບີບຜ່ານອ່າວເປີເຊຍ ຜ່ານນ່ານຟ້າອາຣັບ ຍັງໄມ່ກ້າຈະບີບຜ່ານກັນເລີຍ ຂະໜາດຍັງໄມ່ໃຊ້ນິວເຄລຍນະ. ອັນນັ້ນເປັນເລື່ອງຈິກຈ່ອຍນະ ເປັນເລື່ອງການເມືອງ ເປັນເລື່ອງຈິກຈ່ອຍ. ມັນເປັນເລື່ອງຈິກຈ່ອຍ. ຖ້າອາເມລິກາຈະເອົາໃຫ້ ເອົາແບບຄືອັນຣັດເຊຍເຮັດນະ ບໍ່ເຫຼືອຫຍັງເລີຍນະ. ປູພົມເລີຍນະ B-52 ປູພົມເລີຍ B-2 ປູພົມເລີຍ B-1 ເລເຊີປູພົມເລີຍ ບໍ່ເຫຼືອຫຍັງໃດ. ໂດນັລ ທຣຳ ເກືອບຈະກົດປຸ່ມສອງເທື່ອແລ້ວເດ້ ສອງເທື່ອແລ້ວຊິກົດປຸ່ມນະ ແຕ່ມີຄົນຫ້າມໄວ້ ຢຸດກ່ອນ ຢຸດກ່ອນ ຢຸດກ່ອນ. ເດີ ບໍ່ແມ່ນວ່າເຂົາໄປບໍ່ລອດ ແມ່ນວ່າເຂົາໄປບໍ່ໄດ້. ໂອ້ຍ ເຈົ້າຄິດຜິດ ອັນນັ້ນເຈົ້າເວົ້າໄປໄດ້ຝ່າຍເຈົ້າ ຝ່າຍທີ່ນິຍົມອີຣານ ຝ່າຍທີ່ຫວັງໃຫ້ພວກຜະເດັດການນັ້ນຊະນະ. ເຂົາຮ້ອງວ່າຝ່າຍນິຍົມຜະເດັດການ ເຂົາຮ້ອງອະນຸລັກນິຍົມ. ພາສາໄທເຂົາບອກວ່າອະນຸລັກນິຍົມ ຊອບຜະເດັດການ ໃຫ້ຜະເດັດການຂົ່ມເຫງໝູ່ ຊອບກົດຂີ່ຂົ່ມເຫງຄົນອື່ນ ແລະໃສ່ຮ້າຍອາເມລິກາວ່າອາເມລິກາໄປກົດຂີ່ຂົ່ມເຫງເພິ່ນ ຂ້າປະຊາຊົນຕົວເອງເປັນຫຼາຍໝື່ນຄົນ ອ້າປາກຂຶ້ນມາປະທ້ວງຮຽກຮ້ອງຄວາມເປັນທຳເສດຖະກິດຊື່ໆ ຂ້າເຂົາຖິ້ມ. ອັນນັ້ນແຫຼະ ແຕ່ພວກນີ້ຫຼັບຫູຫຼັບຕາໄປສະໜັບສະໜູນອີຣານ ເຈົ້າບໍ່ເຫັນບໍ່? ນັກຂ່າວອິດສະລາມຂອງໄທນັ້ນນະ ເລີຟົງເພິ່ນນັ້ນ ໂອ້ຍ ຂ້າພະເຈົ້າຟັງແລ້ວເປັນຕາໜ່າຍບັກນີ້ນະ. ອັນໃດເພິ່ນກໍເກັ່ງເບິດ ທ້າວເລີຟົງເພິ່ນ ດັອກເຕີອີຣານເພິ່ນ ຄົນໄທກໍເຊື່ອບັກເລີຟົງຫັ້ນຫວາ ນະ. ນັ້ນແຫຼະ ຫົວໜ້າໃຫຍ່ຂອງພວກອັນ